ສະຫວັດດີຄ່ະເພື່ອນໆທຸກຄົນ ແໝ່ມ Channel ນະຄະ. ວັນນີ້ນັ່ງຄຸຍກັບຄຸນຍາຍເສີມ ລູກເຂີຍ ອັນ ເຊີນແມ່ເຖົ້າໄປທ່ຽວເຢຍລະມັນ. ຢາກຮູ້ວ່າເປັນຈັ່ງໃດກະຕິດຕາມຊົມ. ຢ່າຫົວຂວັນລາວຫຼາຍເດີ. ຫົວເລາະໂລດ. ບໍ່ມີອັນ ອີ່ຫຍັງເກາະ ແປພາສາເດ້. ພາສາດັ້ງເດີມລ້ວນໆເລີຍ ພາສາອຸບົນ. ຊາວອຸບົນນະຄະ. ເອົາມາແມ່ ມາ ເອົາມາ. ອ້າວ ເປັນໄງ? ອ້າວ ສະຫວັດດີທ່ານຜູ້ຊົມກ່ອນ. ສະຫວັດດີຄ່ະທ່ານຜູ້ຊົມ. ໂອ້ ເກັ່ງໆໆໆ. ເອົາ ມາ ເປັນໄງ? ດີບໍ່? ດີ. ໂອ້ ນະ ດີ. ບໍ່ຊອບຢ່າງດຽວຄືແຕ່ໜາວ. ໂອ້ ຊັ້ນບໍ່? ເຂົາພາໄປໜ້າຮ້ອນຍັງໜາວຢູ່ຊັ້ນບໍ່? ໜາວ. ໜາວ 20 ອົງສາເອງ. ນັ້ນແຫຼະ ຕິດຕາມຊົມໃນຄລິບໄດ້ນະຄະ. ເອົາ ໜຶ່ງ ສອງ ສາມ ເອົາ. ສະຫວັດດີຄ່ະ. ຊື່ອະໄລຄະ? ແມ່ເສີມຈ້າ. ໂອ້ ແມ່ເສີມຈ້າ. ບໍ່ແມ່ນແມ່ໃຫຍ່ເສີມຕິ? ໂອ້ຍ ໂອ້ຍ ຟັນນັ້ນຢູ່ໃສ? ຟັນນັ້ນແຊ່ຢູ່ແກ້ວໃນຫ້ອງນ້ຳພຸ້ນບໍ່? ບໍ່ເອົາແລ້ວ. ເອົາ ເປັນຫຍັງ? ຢ້ານມັນລົງໄປໃນຄໍ. ລູກເຮັດໃຫ້ເປັນໝື່ນ. ນັ້ນ ຊັ້ນຕິລະ. ບໍ່ຍອມໃສ່ ໃສ່ໄດ້ສາມມື້. ນັ້ນ ລູກໃດລະເຮັດນັ້ນນະ? ແມ່ໃຫຍ່ວັນນັ້ນລະ. ເອົາ ບໍ່ແມ່ນ ແໝ່ມ ເອົາຊື່ດັ້ງເດີມ ເອົາຊື່ດັ້ງເດີມ. ແໝ່ມນັ້ນລະ. ຊື່ຜູ້ໃດລະຕັ້ງໃຫ້ແໝ່ມນັ້ນນະ? ເອົາ ພໍ່ໃຫຍ່ບົວລາ. ນັ້ນ ຜູ້ໃຫຍ່ບົວລານີ້ເປັນໃຜ? ແຟນເຈົ້າຂອງນີ້ລະ. ໂອ້ ໂອ້ ຜົວຂ້ອຍນີ້ລະ. ພໍ່ໃຫຍ່ບົວລານີ້ເປັນຜູ້ໃດເນຍ? ເປັນສາມີແມ່ໃຫຍ່ເສີມແມ່ນບໍ່? ແມ່ນຄ່ະ. ໂອ້ ຊັ້ນບໍ່? ໄປທາງໃດລະບັດນີ້? ເສຍແລ້ວ 18 ປີແລ້ວ. ເອົາ ເສຍໄປໃສ? ຂຶ້ນສະຫວັນແລ້ວ. ເອົາ ຄັນລາວເສຍຄືບໍ່ເອົາລາວໄປຊ້ອມ? ບໍ່ແມ່ນລາວເບື່ອແມ່ໃຫຍ່ເສີມຕິ? ຄືຟ້າວໄປໄວແທ້? ສະເພາະລູກສາວແໝ່ມຊິຖາມເດີ ວ່າ ອັນ ເປັນຈັ່ງໃດຕອນພາໄປທ່ຽວເຢຍລະມັນ? ໄປທີແລກກະ ອັນ ກະ 3 ເດືອນລະເນາະ ເວົ້າງ່າຍໆ. ໄປ 3 ເດືອນ. 3 ເດືອນ. ເອົາ ຄວາມຮູ້ສຶກຕອນຂຶ້ນເຄື່ອງບິນ ເອົາ ເປັນຈັ່ງໃດ ວ່າຈັ່ງໃດເກາະ? ຊິໄດ້ກັບມາເມືອງໄທອີກບໍ່ນໍ ວ່າຕິ? ໂອ້ຍ ເມືອງໄທຊິເປັນຈັ່ງໃດນໍ? ໄປໜ້າ ໂອ້ຍ ບໍ່ເຄີຍຢຸດນະ ໄປໜ້າຕະຫຼອດ. ມີແຕ່ເຄື່ອງດັງເວິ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 ງຢູ່ຫູນີ້ ຢາກເຂົ້າຫ້ອງນ້ຳກໍບໍ່ກ້າເຂົ້າ. ເພິ່ນຖາມວ່າ ຄຸນຍາຍໄປຫ້ອງນ້ຳຫຼືເປົ່າຄັບ? ບໍ່ໄປດອກຄ່ະ. ໂອ້ຍ ດີເນາະ ມາເຢຍຫວດໃສ່ເຄື່ອງບິນເຂົາ. ໂອ້ຍ ແຕ່ເພິ່ນບໍ່ໄດ້ ດີບໍ່ເຢຍຫວດໃສ່ບົນເຄື່ອງບິນເຂົາເນາະ. ໂອ້ຍ ເກືອບ ເກືອບ. ໂອ້ຍ ມັນເປັນກາງຄືນ. ເອົາ ກໍເດີນທາງກາງຄືນໄງ ອອກຈາກເມືອງໄທປະມານ 2 ທຸ່ມມັ້ງ ຖ້າຂ້ອຍຈຳບໍ່ຜິດ. 2 ທຸ່ມ ມັນກໍເດີນທາງກາງຄືນນະ ມັນຈະຊິສະບາຍ ເພາະວ່າໄປຮອດພຸ້ນກໍເຊົ້າເລີຍຈັ່ງຊີ້ນະ. ອັນພວກຜົມໄປປັກກິ່ງເດ້ ຍາຍວ່າຊັ້ນ ຍາຍຈະໄປໃສລະກະ? ອັນ ຍາຍໄປເຢຍລະມັນ. ເອົ້າ ຍາຍຄືມາຜູ້ດຽວໄດ້ລະ? ກໍລູກໃຫ້ມາ. ເວລາຍາຍລົງເຄື່ອງ ໃຜມາຮັບລະ? ລູກສາວ ລູກເຂີຍ ມາຮັບເລີຍ ແມ່ວ່າ. ແມ່ບອກເຂົາ ຍາຍຢ່າຫຼົງເດີ. ອັນ ຄັນຍາຍຫຼົງ ຍາຍກໍຖາມອັນ ພວກທີ່ມາສົ່ງອາຫານນີ້ລະ ນະ ພວກປະຊາສຳພັນ. ບັດນີ້ມາຮັບ ບັດນີ້ເປັນຈັ່ງໃດບັດນີ້ ດີໃຈບໍ່? ໂອ້ຍ ໂອ້ຍ ເຫັນລູກດີໃຈປານຊິຂຶ້ນສະຫວັນເລີຍບັດນີ້ ກູບໍ່ຕາຍແລ້ວວ່າຕິ. ໂອ້ຍ ເຢຍລະມັນນະມີຄວາມສຸກມາກ. ບໍ່ຊອບຢ່າງດຽວແຕ່ໜາວ. ໂອ້ ຂະໜາດພາໄປໜ້າຮ້ອນເດ້ນັ້ນແມ່. ໜ້າຮ້ອນໄປນັ້ນ. ເອີ ໜ້າຮ້ອນ ຮ້ອນຂອງເຂົານີ້ກໍປະມານສັກ 20 ບໍ ບວກ 20 ເຊນຊຽນບໍ ເຂົາເອີ້ນອີ່ຫຍັງ ໄອ້ 20 ກາດນັ້ນນະ 20 ອົງສາ. ເອີ ອຸ້ຍ ເວົ້າຜິດ. 20 ອົງສາ. ເອີ 20 ອົງສານັ້ນລະ ໜ້າຮ້ອນເຂົາລະນັ້ນ. ແຕ່ວ່າຮ້ອນກວ່ານີ້ກໍມີ ແຕ່ມັນກໍບໍ່ຫຼາຍໄງ ມັນບໍ່ແມ່ນຫຼາຍໆມື້ເນາະ ມັນກໍແຄ່ມື້. ເພາະວ່າໄປຊ່ວງເຂົ້າພັນສາ ແລ້ວອອກພັນສາກໍມາອອກບ້ານເຮົາ. ເອີ ກໍມາອອກບ້ານພໍດີ. ໄປ 3 ເດືອນ. ເອີ ກໍນັ້ນລະ ເພາະວ່າອັນໄປໃນຖານະຜູ້ຢ້ຽມເຢືອນ ເອີ ຢ້ຽມລູກ ຢ້ຽມຫຍັງຊີ້ໄດ້. ເອີ ໄປບັດນີ້ເປັນຈັ່ງໃດບັດນີ້ ໄປເຫັນບ້ານເປັນຈັ່ງໃດບັດນີ້? ລືມຮອດເມືອງໄທ ນັ້ນ. ໂອ້ຍ ບໍ່ຢາກກັບມາ ວ່າແຕ່ໜາວຢາກກັບບັດນີ້ ບໍ່ຊອບໜາວ. ວ່າໃດກໍ ໃຫຍ່ ປີໜ້າຢ່າມາເດີ. ເປັນຫຍັງລູກ? ມັນຊິແຂ່ງກິລາ ລົດຊິຢຽບແມ່ໃຫຍ່. ອາໂຊ ມັນມີໄອ້ ກິລາໂລກ. ເອີ ກິລາໂລກຊ່ວງນັ້ນນະ. ເອີ ກິລາໂລກ ບໍ່ ປີຕໍ່ມາ ປີຕໍ່ມາ ຈະໄປກ່ອນກິລາໂລກ. ໄອ້ເຢຍລະມັນກິລາໂລກຈັດງານ ໄອ້ ເຂົາເອີ້ນອີ່ຫຍັງນໍ? ໂອ້ຍ ລືມແລ້ວລະ ກິລາອີ່ຫຍັງນັ້ນແຫຼະ ໄອ້ຢູ່ໄອ້ ສະລາວເທີນ. ເອີ ໄຄເຊີສະລາວເທີນ. ໄຄເຊີສະລາວເທີນ. ເອີ ໄຄເຊີສະລາວເທີນນະ FCK ເຂົາເອີ້ນ. FCK. ເອີ ພາສາຫຍໍ້ເຂົາ FCK ຟຸດບອນເຢຍລະມັນແຕ່ກ່ອນດັງ FCK ນະ ຂອງໄຄເຊີສະລາວເທີນນະ. ນັ້ນລະ ແລ້ວມັນເປັນຈັ່ງໃດ ເຫັນໄດ້ໄປເຮັດສວນ ເຫັນປູກຜັກ ມີຫຍັງ ຜັກຫຍັງແດ່ ມີຜັກ. ໂອ້ຍ ປູກຜັກມີຄວາມສຸກມາກ. ເອີ ຜັກນີ້ ສະຫຼັດນີ້ອາທິດດຽວໄດ້ກິນແລ້ວ. ໂອ້ຍ ບ້ານເຮົາປູກແລ້ງໆກໍບໍ່ຄ່ອຍໄດ້ກິນ. ອາກາດເຂົາດີໄງແມ່. ອາກາດໜາວ ແລ້ວປຸ໋ຍກໍບໍ່ຕ້ອງຊື້ ປຸ໋ຍເພິ່ນທຳໄວ້ໃຫ້ເລີຍ. ເອີ ປູກຜັກເຕັມໄປເບິດ ແທບຊິໄປຂາຍໄດ້ພຸ້ນເນາະ. ເອົາອີ່ຫຼີແລ້ວເນາະ. ກະຫຼ່ຳ ໂອ້ຍ ມີເບິດແມ່ໃຫຍ່ ກະຫຼ່ຳ ເຂົ້າໂພດ ເຂົ້າໂພດ ແລ້ວກໍຜັກກາດ ສາລະພັດຜັກກາດດ້ວຍ ມີຕັ້ງທຸກຢ່າງ ສະຫຼັດ ເອີ ຜັກກາດຫົວ ດອກກະຫຼ່ຳ ຜັກກາດ ດອກຟັກທອງ ເອີ ແດງ ເອີ ມີເບິດ ເຂົ້າໂພດ ຖົ່ວ ຖົ່ວກໍປູກ ມະເຂືອເທດ. ເອີ ທີ່ມັນໄອ້ຂຶ້ນໄດ້ຕາມອັນອີ່ຫຍັງເຂົາເອີ້ນ ເຂົາປູກຢູ່ແມ່ ແຕ່ວ່າມັນມີດອກ ພໍມີດອກປັບແລ້ວມັນອັນນີ້ນະ ໜ້າໜາວມາພໍດີໄງ ຫຼື ມະເຂືອຂື່ນບໍ່? ມະເຂືອຂື່ນຢູ່ໃສ? ໂອ້ຍ ລູກໃຫຍ່ແລ້ວ. ອໍ ເຫຼີ? ອໍ ເຫຼີ? ເອົາ ນີ້ຕົ້ນດຽວ ແຕ່ວ່າເຕັມແມ່ເອົາໄວ້ຫົດນ້ຳຢູ່ນັ້ນ. ໂອ້ຍ ເວົ້າຢູ່ນີ້ນັ້ນບໍ່? ອໍ ຍັງບໍ່ທັນເຫັນເລີຍ ມະເຂືອຂື່ນນັ້ນຕິ? ມະເຂືອຂື່ນ. ດຽວໄປເອົາປຸ໋ຍໃສ່. ເອົາ ເວົ້າເຢຍລະມັນກ່ອນ ຢ່າຟ້າວມາໄທ. ໂອ້ຍ ພີ່ນ້ອງເອີຍ ຢາກໃຫ້ໄປເຫັນອັນແອັບເປິ້ນ ຄືບັກມ່ວງບ້ານເຮົາຫັ້ນລະ. ເອີ ຜົນລະໄມ້ທຸກຢ່າງເລີຍ ອັນໜຶ່ງລູກ ເໝືອນລູກຫວ່ານ. ໂອ້ຍ ອະລ່ອຍມາກ. ເອະ ຕອນນັ້ນ ຕອນທີ່ແມ່ໄປ ເຂົາຊື້ບ້ານຫຼັງທີສອງຍັງ ຍັງມັ້ງເນາະ? ໂອ້ຍ ໄປປີຫຼັງທີ່ຈະຊື້. ເອີ ເນາະ ໂອມາ ໂອປານ. ເອີ ໃຊ່ ໃຊ່ ໄອ້ໂອມາຄົນທີ່ເສຍໄປນັ້ນເນາະ. ເອີ ເຈົ້າໄປນັ້ນຫຼັງແລກ ບໍ່ແມ່ນຫຼັງທີສອງເລີຍແມ່. ເອີ ໄອ້ ເພາະວ່າມັນ ໄອ້ທີ່ມັນຕິດກັນໄງ ບ້ານກັບທີ່ມັນຕິດກັນ ແຕ່ວ່າຝັ່ງນີ້ເຮົາເຮັດ ເຮົາປູກຝັ່ງນີ້ໄງ. ອັນທີສອງໄປແຮງຕະຫຼາຍປູກ ໂອ້ຍ ອາໂຊເຈົ້າກໍໄດ້ໄປເນາະ. ມັນຊິບໍ່ໄດ້ໄປ. ເອີ ນະແມ່ ກໍປູກເຕັມໄປໝົດທີ່ ອັນໃດແມ່? ສະຕໍທີ່ເຮົາເຮັດນ້ຳກິນນະ ກໍປູກໄປນຳດິນນັ້ນນະ ງາມຈົນ. ອັນໃດສະຕໍ? ໂອ້ຍ ລູກເທົ່ານີ້ ເທົ່ານີ້ນັ້ນ. ລູກອີ່ຫຍັງເນາະ? ແດງໆນັ້ນ. ໂອ້ ສະຕໍເບີຣີ ອໍ ເອີ ແມ່ນໆ ສະຕໍເບີຣີເຕັມເລີຍເນາະ. ເອີ ແມ່ນໆ ລືມ ປີສາມກໍໄດ້ກິນຕະຫຼອດ. ເອີ ໂອ້ຍ ໄດ້ກິນຕະຫຼອດແມ່ ຢູ່ພຸ້ນນະ. ເອີ ສະຕໍເບີຣີເຂົາປູກ ເອີ ແມ່ນໆໆ ສະຕໍເບີຣີເກັບກິນຕະຫຼອດ ຜັກຊີ ແລ້ວກໍຜັກກາດ ຕົ້ນຫອມນີ້ແຫຼະ. ຕົ້ນຫອມ ກະທຽມ ຫອມ ກະທຽມປູກເບິດລະ. ເອີ ໄອ້ນັ້ນນະ ຈົນໄດ້ຂົນໄປຖິ້ມເຮັດເປັນປຸ໋ຍ ເປັນປຸ໋ຍ ໄອ້ປຸ໋ຍໝັກ. ງາມແຮງ. ໝາກແອັບເປິ້ນຄືກັນ ໂອ້ຍເນາະ ຂົນໄປຖິ້ມໃນບໍ່ ໄອ້ ເໝືອນໝາກມ່ວງບ້ານເຮົາ. ເອີ ບ້ານເຮົາລະ ໂອ້ ອັນນັ້ນ Pfirsich ລະມັ້ງ ອັນນັ້ນທີ່ເຈົ້າວ່າຄືໝາກມ່ວງ ເອີຍ ຄືໝາກຝຣັ່ງກໍມີ ຄືອັນນັ້ນ Pfirsich ຂຽວຫຍັງ Birnen ເຂົາເອີ້ນ Birnen ເອີ Birnen ໂອ້ຍ ອັນນີ້ຢູ່ນີ້ເຂົາເອີ້ນ ກອກ ແລ້ວກໍລູກພັບອີກ ມີທຸກຕົ້ນລະເນາະ ໃນສວນນັ້ນນະ ມີທຸກຕົ້ນ ເພາະວ່າເປັນບ້ານ ເປັນເກືອບ 100 ປີເດ້ນັ້ນນະ ບ້ານຫຼັງນັ້ນນະ. ໂອ້ ແຕ່ວ່າມາເຮັດ ໂອ້ຍເນາະ ເຮັດໃໝ່ ເຂົາເອີ້ນອີ່ຫຍັງ renoviert ບໍ ເຂົາເອີ້ນ renoviert ຕົບແຕ່ງ ຕົບແຕ່ງປັບປຸງໃໝ່ ອີ່ຫຍັງເຂົາເອີ້ນນັ້ນ. ໂອ້ຍ ເຮັດກັນວ່າຊັ້ນ. ໂອ້ຍ ໝ່ອງອູ່ລົດມີແຕ່ຂອງເຕັມໄປໝົດ ເສຍດາຍໂນາະ. ເຕັມໄປເບິດ ໃຊ້ຮອດ 100 ປີບໍ່ເບິດ. ອູ່ລົດ ຂົນຖິ້ມ ເອົາຈ້າງລົດມາຂົນຖິ້ມ ໂຍນຖິ້ມ ໂຍນຖິ້ມເນາະ. ຫຼັງແລກນະບໍ່ຫຼາຍປານໃດ ເອີ ກໍຫຼາຍຄືກັນນັ້ນລະຫວາ ແຕ່ວ່າກໍສອງລົດ ແຕ່ວ່າຫຼັງທີສອງ ທີ່ຊື້ຫຼັງທີສອງນະ ໂອ້ຍ ໃຫຍ່ທັງຫຼັງ. ແມ່ບອກວ່າຢ່າໃຫ້ແມ່ມາເດີ. ເປັນຫຍັງລະ? ເສຍດາຍ ຄືຈັ່ງເອົາຂະໜົມປັງໂຍນລົງນີ້ ໂຊຟານີ້ໂຍນລົງ ຕູ້ກວບເອົາລົງ ໂອ້ຍ ບໍ່ທັນ ໂຍນລົງກອງ ເສຍດາຍ. ອາຍະ ກໍຊື້ບ້ານເນາະ ມັນກໍຕ້ອງເຄຍ ຕ້ອງຂອງອີ່ຫຍັງ ປານນີ້ກໍເຈົ້າຂອງກໍຊື້ເຟີນີເຈີເຂົ້າໃໝ່ອີ່ຫຍັງຊີ້ນະ ກໍດີຢູ່ເດ້ລະນະເນາະ ກໍງາມດີ. ເອົາໄວ້ແຕ່ອັນຫຍັງ ເຈົ້າຂອງເຮັດນະ. ໂອ້ ປຽໂນ ປຽໂນ ກັບຈັກ ກັບຈັກຫຍິບຜ້າ ໂອ້ຍ ຫຼາຍແຮງ. ເບິ່ງ ເຂົາຊິຖ່າຍບັນຍາກາດນຳມັນ. ເບິ່ງຕິນີ້ ກວ່າຊິໄດ້ຂະໜາດນີ້ ມັນກໍບໍ່ແມ່ນຢູ່ຊື່ໆ ມັນຊິງາມເລີຍ ມັນກໍບໍ່ແມ່ນເດ້ເນາະແມ່ເນາະ. ເຮັດວ່າຊັ້ນ ແຕ່ກ່ອນນີ້ເນາະ ເປັນປ່າບັກພິກບໍ່ແມ່ນບໍ່ແຖວນີ້ເກີ? ດຳນາ ຕອນທີ່ເຮົາຊື້ກັນນະເນາະ. ປູກບັກພິກ ປູກບັກພິກກໍປູກບໍ່ໄດ້ຊ້ຳດອກ ມັນເປັນທີ່ນາ ບໍ່ແມ່ນນີ້ ມັນແສະ ທີ່ນາມັນຕິດ. ເອີ ຕອນເຮົາຊື້ນັ້ນ ມັນຕ່ຳຄືທາງນັ້ນລະ ກໍເອົາ ກໍຄິດເບິ່ງ ຂົນດິນມາເທົ່າໃດຈັກຖ້ຽວນະ ຂົນດິນມາກີ່ຖ້ຽວນະນີ້? 160 170 ຫວາ? ເທົ່າໃດນະ? 160 170 ຖ້ຽວ. ເອີ ພຸ້ນນະ ໄປວຽກ ເປັນຄົນຂົນມາໃຫ້. ເຫລອ? ເອີ ເຫລອ? ມື້ໃຫຍ່ຢູ່ນີ້ ເນາະ ແລ້ວກໍທໍ່ອີກ ວາງທໍ່ອີກ ເຕັມຂ້າງໜ້າ 50 ບໍ່ແມ່ນ 50 ໂອ້ 70 ບໍ່ ຫຼືອີ່ຫຍັງນີ້ແຫຼະ ຈຳບໍ່ໄດ້ ທໍ່ແບບຢ່າງໃຫຍ່ ບໍ່ແມ່ນທໍ່ກາງເນາະ ທໍ່ໃຫຍ່ ຈັ່ງວ່ານ້ຳບໍ່ຖ້ວມ ເຫັນບໍ່? ແຕ່ທາງອື່ນເຂົາບໍ່ໄດ້ເຮັດ ເຂົາກໍຖ້ວມ ກໍບໍ່ຖ້ວມເນາະ ແຕ່ກໍແຊະຊື່ ແຕ່ວ່າກໍຍັງດີໂຕນີ້. ບ້ານເຮົາພໍເຮັດທໍ່ ເອີ ຕົ້ນໄມ້ທຸກຕົ້ນ ທຸກຕົ້ນນີ້ບໍ່ມີເກີດເອງຈັກຕົ້ນເລີຍວ່າຊັ້ນເຖາະໄປ. ມີຫຍັງ ມີຕົ້ນໝາກມ່ວງສາມຕົ້ນບໍ່? ເອີ ເພິ່ນປູກໄວ້ໃຫ້. ເອີ ມີໝາກມ່ວງສາມຕົ້ນ ເຈົ້າຂອງທີ່ເກົ່ານັ້ນ ເທົ່ານັ້ນລະ ນອກນັ້ນປູກເອງ ເຮັດເອງເບິດນະແມ່ເນາະ ກັບມື ກັບສອງມືນີ້ລະ ໄປທາງໃດກໍຂົນມາ. ມັນບໍ່ແມ່ນວ່າ ໂອ້ຍ ມັນຄືງາມແທ້ ງາມແທ້ ບາງທີມັນບໍ່ເບິ່ງ ມັນບໍ່ດູແລ ບໍ່ຮັກສາ ມັນມາຊິໄດ້ປານນີ້ ອີ່ຫຍັງກໍໄດ້ ຜູ້ໃດກໍໄດ້ ໂອ້ ຄືດີແທ້ ຄືງາມແທ້ ເອີ ເອີ ທີ່ນັ້ນ ປູກເບິດເອງສູ່ຕົ້ນເນາະແມ່ເນາະ ຂົນມາ. ຍາມເກີດຫັກມື້ແມ່ອ້ອຍ ລາງເທື່ອກໍໄປຮອດພຸ້ນນະ ຈະຕຸຈັກພຸ້ນ ເໝົາ 10 ລໍ້ພຸ້ນນະມາ ຈຳໄດ້ຢູ່ບໍ່? ເອົາໃສ່ຢູ່ເນາະ ທ່ຽວຫາງກະໂຫຼກ. ເອົາ ກໍທີ່ອັນຕົກລົງລາຄາກັນແລ້ວ ພັດມາຮອດ ເອີຍ ຂໍເພີ່ມນັ້ນນີ້ ເຫັນບໍ່? ຈຳບໍ່ໄດ້ຕິ? ເອີ ກັບອັນນັ້ນນະ ເອີ ທີ່ເຮົາຊອບຫອມໆນະ. ເອີ ເອົາ ລືມອີ່ຫຍັງລະ? ຕົ້ນໂມກ ຕົ້ນໂມກ ໂມກນີ້ເປັນພັນໆຕົ້ນ ໂອ້ຍ ພັນເດ້ແມ່ໃຫຍ່. ແມ່ນຢູ່ 10 ລໍ້ນະ. ເອີ ພັນກວ່າຕົ້ນເດ້ແມ່ໃຫຍ່ ມັນລອບພຸ້ນເດ້ ລອບເບິດເລີຍ ແມ່ນເບິດເດ້ນັ້ນນະ ຕອນນັ້ນເຫັນບໍ່ ເຮົາຕັດອອກເບິດເດ້ ຕອນນີ້ກໍເຫຼືອແຕ່ຂ້າງໜ້າ. ແມ່ນໆ ລອບ ມັນຕ້ອງໃສ່ນ້ຳ ປານນັ້ນເພິ່ນວ່າ ໂອ້ຍ ມັນໄມ່ຊອບນ້ຳເທົ່າໄຫຼ່ນະ ໂອ້ຍ ຄົນຂາຍເນາະ ມັນຢາກຂາຍ. ຄລິບນີ້ກໍແຄ່ນີ້ກ່ອນນະຄະ ໄວ້ເຈີກັນຄລິບໜ້າ ກົດໄລ້ ກົດແຊ ກົດຊັບສະໄຄຣບ ເພື່ອຕິດຕາມໃນຄລິບຕໍ່ໆໄປ ນະຄະ ນະຄະ ຂອບຄຸນຄ່ະ ບາຍບາຍ. ເອົາໄປໃສລະ ເບິດໄປໃສ ຍັງບໍ່ທັນໄດ້ໄປເລີຍ.